ሳቢና ፒክቸርስ። አዜ እንቲ አርሄት እም ረብዐት ወሻነት ብሖት ናይ ረብዐት ወሕነ እማት ህዬ ንዴነብ። ሐወስስ ልትለ ዐድ ሀለ ኩሉ እግለ ሕራበ ረብዐትነ እትለ አካን እግል ንጅምዑቱ። ወእግለ ሕራበ ረብዐትነ አክሎት። ናብ ረብዐት ነአነብት ለአሳናይ ዲብ ቃኑን ረብዐት ምን እንወዴ መስለኩም? ዐበይነ ህዬ ጌምየትነ፣ ሴድየትነ፣ ዓቅላምነ ወመሳርየት ቀበትነ ሰበት ቶም፣ አሰልፍ ምብላሱ እሎም ዐበይ ዐድነ ንስመዕ። መርሐበ። ምነት ፍቱይ ብእሰ ወበዐል ሻመ፣ እላተ ዮም ምፈጅር እት ልበል ብእሰ ሰውረት ፋግረ ምነ። ላ ውላድ ኢረክበት ወላ ስሜት። ህቶም እንዴ ልትከበቶ እብ ቃስብ ነስያ መጸው። ሐሬነ ለዓዳት ምን አበን ጀደን ለጸንሔና። ዓዳት አባውና ወአብዕቦታትና ወናይ መጅተማዕት ዮም እንትም እግል ትቀይሩ ኢትቀድሮኒ። እለ ዓዳት እለ ናይ መጅተማዕት። አዮ። ፍሬድ ደሐን በል። እቱ ደሐን? ቀደም በል አርሕብ። ምን ሕፉን እንተ ምን መጠት? ደሐን ኢኮን ወደሐን። ከረብዐት ሕርያኖም ወደው እናለ ወምን ተሐረ? ኢዓለት ወኢጠናት ለኢትርኤት ወለኢሰምዐት ዓዳት ጀዲድ ወጅግሉብ እቡ ማጣም ሀሎ። ራብዐት ወልተከት ወጀግለበት። ዐዶም ለመርሖ ወርሖም ለቀድሮ ትጃር ወለዐድ ዐድ ወአስል እት ሀለው፣ አልእሚና ለሐግላይ ክም ውርስ አቡሁ ዳግም እት ሀለ አዴመ። እለ ዐድ እሊ ክም ንዋይ ዶር ከኦሮ ሐግላይ ኦሮ ማርሕ ሀለ። السلام عليكم. عليكم السلام. حاجة هذا؟ يا هي هلا هلا قليت. أيوة. ها أولاد. أنا طب. مرحبا. ተዓወቶ እየ፣ ተዓወቶ ትነሰሮ እንሻ። አሚን። አሚን እንሻአላህ። ነሰሮ፣ ነሰሮ፣ ነሰሮ። ያ ረቢ ዓወትከ ወነስሮ ሐሰብከ። በሺር ህልብዬ። አሃ፣ አመቶ። አብ ረብዐት ምን ሐሬክም ህልብዬ? ልሳዕ አመቶ ቀደም ለሐርያም የሌነ። ከም ህልብሪ መስክ ቀደማ ዋለትኩም በሺር ወሌ ብዲር ሸቁብ ያልኩም። ቀዋኒን ረብዐት ወሱለ ዲብ ዕላማን አመቶ። ሄይ። ከቀዋኒን ሐዲስ ምን ረክበትኩም በሺር? ብዲር ሸቁብ ያልኩም ወሌ። ቀዋኒን ሐዲስ ወእሱል ዲብ ዕላማን አመቶ። ላቱ። አይወ። እብሊ ፈዳከ ደሐን ዋልየ። ደሐን ቱ ህትዬ እብ ገበይ እሱል ግልም ጠኩም። ደሐን ዋልየ፣ ደሐን ዋልየ። መርሐባ፣ መርሐባ። ረቢ ለስደቅ። መርሐባ። ኢነገው ገብእ ሆሎም ረብዐት። እብሊ ቀዋኒነ ሐበነ ወለ ሕሽመትነ ቀይረው እሎም ረብዐት። ኢት ሮሻን ሆ በይንኪ ተሃጌኪ። ገማይ ወልኪ አብ ረብዐት እግል ትትሐረድ ትታኬ ዐልኪ ማሚ። ዐዱ እንዴ ለትሓድር እግል ሺመት ለአጫፍር ልብሎ። ገማይ ወልዬ ዐዱ እንዴ ለፈሬህ እግል ረብዐት መሬህ። ረብዐት ኦሮት ፈዳብ፣ ረብዐት እት ኦር እግራብ ለለትሓውል። እለ ሄኒ በዐለ አልአሚን ሌጣ ትሕልቢ። ማንኪ ትላ በዐለ። ወምን ኩሉ ለተአትፈክረኪ፣ እትሊ ወሬሕ እንዴ ህሌኮ፣ ሐቋቅድ ቤጭ እግል እቴቱ እንዴ ቤላ፣ ወአነስ አባየ ምን ገብእ እብ ሰለስ ሐደቀ እንዴ ቤላ፣ ከብዳ ማሕበር ለአዳፍር ወለአሰሓቅር ውዕል። ወለት ምን ተ ትትሐደግ ሕሻገ? እምበል ወለትኪ ሚ ትገብእ? ህተ ኢኮ ሕጤቱ። ወለት ሉል ወጀውሀር መስል መጃነ ረክባዮ እኮ ለሚናይ። ሀ? አነ ፈረጃና። ግንጣ ሽዋክ ወደ፣ ግንጣ ሽዋክ ወደ። እለ ታርኢቱ ስምዕተ እሲት ሐቋቅት ቤተ ትእተ። ተወለቻ ከቻ ክሊተ። ምንኮ መስሐቂተ ትግበእ ለወለች። ኩሉ ለጠፈክርክ ዓዳት አበውነ ወአብዕቦታትነ አልሚነት እግል ተቀይሩ መንኮር መንኮር። አደ በስ እንቲ እሲት ሰኔት እንዴ ገብአኪ እለ ህግየ ለከብደ ማሕበር ቤለያ፣ ሀ፣ ክምሰል ጣጥስዩ ተወ። ወእበ ለትሐቲ አነ ምስልክ እግል እፍጣ። እለ ምን ገብእ በስ ግሌ ደሞ ግል ርአየት። አይ። አነ ድሕረ። እለ ዓዳት እለ ለማጠን እኩይ በስ ክም ተጠክሪዩ ቱ። አይ። ምን ኮርተ ለሪአመ ሕነ ወሳምዐመ። ያይ ደሐረ። ልጀግለበት። ደሐረ። አባይ ረብዐት ውላድ ልጀግለብ። ምን ትብለ ህሌክ ነው? እስኪ ትመሚ። ረብዐት ውላድ ሰን ልጀግለበት ወጀክለለ። ረብዐት ውላድ ናይ ጥጎት ወምርወት ወናይ ፈራሰት ወስብነት ዓዳቶም እንተ ሐድገው ምን ኮርተ ለ። እሊ ላተ ዓዳትነ ኢኮን ስሜትና ለኮርቦ ህለው ስሜትና። ተም ቀዋኒን ትልሐዲስ ትብሊናት ህሌኪ። ቀዋኒነ ወሰዋሊፈ ረብዐት ዐድነ በዲር ምን አብዕቦታትነ ጣንሕነ ኢኮን። ለአብዕቦታት ለሀይ ልበ ሐበኑ። እስፍሩይ ለጠግብ ወቡጡዕ ለረድእ። ተም ቀዋኒን እሊ ላተ ኬን ቤሎ ምንክ ኬን ቤሎ። ከም ቀዋኒን ትልሐዲስ አስእሊናት ሚ ቀዋኒን? ፈዳይሕ ዖረት አንስ ሀዲጎም ሰኒተ ትብለ ህሌኪ። ይሀይ እንቲ ስምዒኒ፣ እሊ ከበር እሊ ምን ሀቤኪቱ? ለረብዐት ልሰዕ ትምምት ምን ይህሌት፣ እሊ ከበር እሊ ለሀቤኪ ነፈር እግል ተምጥዩ ትብለከ ህሌኮ አነ። ሰራቅ ምስጢር ረብዐት አነ ሄኒ፣ እት ምድር ይሐድጉ ወእት ሰማይ ይሐድጉ እግል ትረኢኒ ትብለከ ህሌኮ። ሮሻን፣ እንተ ሀይ ወኪለት አዋልድ ረብዐት እንተ፣ ከምን ወኪለት ረብዐት ውላድ ወዴከ ክን ትብለ ህሌክ? ሀ? እሊ ሄን እግል ክልኤትን ሐተ ሰበል ልበጥሐና፣ ክም ደትረይ ትትሃጌ። ሐተ ትበጥሐና? ዐቢ ሐተ ትትካረፊና ህሌክ ሄ? ዐቢ ትካረፍ። ሰነ ሐተ ኢትበጥሐና፣ ፈታኒት አትባጥሐት። ረብዐት ውላድ ወአዋልድ ምን ምን ሕድ ፈንቴነ ሄ? ሀ? አፉክ እዴክ እንደ ቀበጥከ እግል ቤትክ እተይ ብለከ ህሌኩ። ጊስም የምን እልገጬ። ወድ ሓምድ ተሐረ፣ ወድ ሓምድ ተሐረ፣ ወድ ሓምድ ተሐረ፣ ወድ ሓምድ አብ ረብዐት ተሐረ፣ ወድ ሓምድ ተሐረ፣ ወድ ሓምድ ተሐረ፣ ወድ ሓምድ ተሐረ። ወድ ሓምድ ተሐረ ላላት ወደ። እብ አባን ተሐረ። እብ አባን ተሐረ ረብዐት ኩሎም ቦሌው ሬፋይ ኼድማይ ወኔስሓይ ወአብ አለብኖ እንደ ቤለው ኩሎም ሰብገት ወሕላላት ሐረው ወጀማልሞ ወመሱር እታ ካኖም ደግማ ምሉ። ማሻአላ፣ ማሻአላ። ወድ ሓምድ ተሐረ፣ ወድ ሓምድ ተሐረ። ማሻአላ። ወድ ሓምድ ተሐረ፣ ወድ ሓምድ ተሐረ፣ ወድ ሓምድ ተሐረ። ላላት ውደ፣ ላላት ውደ፣ ላላት ውደ። ያ ምን ትረ ወሻን ህቼ ሰን ንፋርሐት ህሌኪ። እለ ናይ አልአሚን እፍርሕት ክሌት። ቀደም ላተ እክል ዕላላት ርኤት ምንክየ ወያነ ወሳምዐት ሰን ንፋርሐት ሌጠ ህሌኪ። አማንኪ ትዴነብ ህቼ። አነ እሊ ጌምያይ ረብዐት ወጌምያይ እግል ሽፍሩ ሐረቱ ሓይስነ ወጣጋይነ ያ ረቢ ኢተቀይሮም ቲ እንዴ እቤ እለን ክል አምዕል ላልዮ አምዕልዬ ደአታቼ ትረቡ ወዳል ወእሊ ትረቡ ትከበተ ምን የህልብያ አልአሚና አሰናይ ትሐረ ህልብያ አልአሚን ወእሊ አሰናይ ትሐረ። አማንኪት ሮሻን ጥዕም ኢጠግቦ ምነ ወግርማ ኢተርፎ ምነ ቤለው። ወልየ አልአሚን እብ ሀዳአቱ ወሰብሩ ወፈሀሙ ሕገ ዐዱ ወረብዐቱ። አማንኪት ህልብያ አማንኪት አልሐምዱሊላህ። ሸነት፣ እንቲመ አሰናይኪ ህልብየ። እግል ኩልና አሰናይና። ኩልና ብሕበር አሰናይና። አሜን። ላ መቼ ደህረም ተሰራ። ግምሽተ ለኬን ቤለም ከይትነፈዕ ገዳም ክጠደም። ወለታ ናስ ቤት ሕደግደን ዲኮን አልአሚና ላትናየነ ወሽሬ። ሽፋ ልግባክነ። ዕመር። ወለት ዕመር። ሕድርኩ ዋድያም ለንሽብ ነብልያ። ደሐን በል። ጋሪትኩ ወድያ። እለ አለሚናይ ቤላ ለሳምዐተ ህሌኪ? ወቤላ አለሚና። አለሚናይ ሰኒ ቤለ። እሲቼ ግርም ሰበታ፣ ወለ ገብአ አዳም ሰበት ፈትያ፣ ወለ ገብአ ቤቶም ሰበት ለአቴ፣ እብ ሻፍግ ዐቅድነ ወዴኮ እግል ሀሩሳቱ ቤለ። ወከልአውኒተ ምን ገብእ ህዬ ተሽብዐት ልውደወ እቶም ቤለ። እለ በአማን አልአሚን ቤለ። ቀደምለ ነሐሰ ሳምዐቼ እንቲ፣ ወሐሰት መስለኪ ምሌት ህዬ፣ ዓፈ ወደብር ወፈረስ እሊ። ህቶም ደግሞ እግልኪ። እለ ልብሉኮ አስዐኪ፣ እለ ለህይቡኩ ኢነስአኪ ቤለ ልብሎ። ያ፣ ምስል እበ ምን ጋንሕ ሌለ? እንቲመ እለ ልብሉኩ እለ ወሰምዐኪ፣ ምን ህግያዩ ወኢሳረርኪ። ከኖስ እለ ሐግላይ፣ ወለትኪ ኮፋ ብክዩታ። ወለትኪ ልውለት፣ መሀራ፣ አውጌት ምን ዳብ ወሰዳጋ ሰልፍ ምን ሐ ወእንሰ ሐማሳት ወገብአ እንዲኮኒ፣ እለ ሐግላይ ድራር ዐሊ እሻዊ ይመልክ ወአመት ፈጡር ይአምር፣ ኮፋ ብክዩታ፣ ወምን አግለ ሳድቃቱ ሙም ይአደበ እግላ። ተሐን፣ ተሐን ሳምዓም ከሌ። አዋልድ ሰኒ ውዕላ። ክመ ውላድ ረብዐት ቤለው ለቃኑን ሐዲስ እሉ ብህላም ሀለው ዲቡ ረአይ ግንይዴት። አብለ። ታገሻ። ከመ ውላድ ረብዐትነ ለቤለወ፣ ወእት ቃኑን ወእሱር ረብዐቶም ለአስበተወ፣ እግሎም ሌጠ መታላይ እንዴ ኢገብእ፣ ዝያደት እግልነ አዋልድ አንሳት ተ ለትነፈዐነ። ወለት ሐቆ ተሀዴት ምስል እመ ሰለስ አርበዕ ሰነት ጠንሕ እቡ ሰበብ ሚ ቱ? አጊድ ዲብ ብእሰ ትትከምከም ወየም ዳረ ወዕያለ ምን ገብእ እተ ተሐይስ እብል አነ። አደ ለቃኑን ሐዲስ ለትብሊን ሌክ፣ አደ ሕነ ምን ኢገብእ ትብሊነ ሌክ፣ ህግያኪ ሰኒ ወድሕ ያነ ሻነ። አይወ፣ እግል ኒበሉ ወእግል ኒደዩ ለወጅበነ ብዶሕ ቡ። እት ለመናበረትነ ለሳድፈነ፣ ለኢረይሐነ ጋራት ዶል ህለ፣ ሕነ ለረብዐት እግል ንህደግ እቱ ወመሲሩ እግል ንሐድድ ወጅበነ። እለ ህግየ ለትብል ህሌኪ ሻነ፣ አነ ሐተ ምነ እማት አነ፣ ወእሊ ኩሉ ረእሱ ኢገብእ፣ ወለት አንሰይት እበ ጠንሐ እሱል እግል ትትሀደግ። አዋልድና ምን ሰዋልፍ እማተን ወሐዋተን ለትበድል አለበን ወላ ትቀይር። አይወ። ህግየ ዳህራ ኩልነ ሳምዓመ ህሌነ። እለ ለለአይድ አው እለ ለለዓርድ ምን ሀለ። አሀ። ዳህረ ሰኒ ህሌ። ወለት ዕመር ለትብል ለኢደት ህሌኮ። ዓዳትና እብ ረብዐት ኢልትቀየር። እብ ቃኑን ረብዐት ለኢትቀየደ፣ ረብዐት ኖሰ ምስዳር እግል ትንሰእ ዲቡ በ። እማቼ ወሐዋቼ ዓፍየ ምን ኢቀደምክን ተሃጌኮ። ረብዐት ቀደም እለ ቃኑነ ለኢትከበተ ሰይሑ ወጀዳሁ ተህይብ በዐለት። እብለ። አነ ለእብለ እሊ ቃኑን ለጀዲድ ክብታም ህሌነ። ምናተ ሕነ አዋልድ አንሳት ወደነግል እለ ቡን ሚ ትነፈዐና ወሚ ትወዴ እግልና። ክመ ውላድ ለቃኑን ጀዲድ አፍገረው፣ ሕናመ እንደ ቃኑን አፍገርነ አፎ ኢንአድም ምና እብል ህሌኮ። ቡን ትበይነ ያም፣ ምን መደረት ረኤኪ ዲበ? አይወ፣ ሕነ አዋልድ አንሳት እለ አያብነ ህርፎት ባርሀት ትመስል፣ ተጠልም ወተአገይስ፣ ወሐረ ነኣይሽ ሐዳይስ ዲሕነ ብድሆታት ናይ ቡን እንገብእ ሌነ ክእባል። ከን እደ ምነ ትብለ ህሌከ፣ እደ ምን ወደ ትብለ ህሌክ ንዕመ? እደ ምን? ለቡን እት መቅርሕ ወመናበረት ጤዋታትነ መሻክል ትከልቅ ህሌት። ዕሺት ወለት ጃብር ህዬ እብ ቡን ኢወዴኪ ኢኮ ለትሐደገት፣ ወለ ማል ለበደ ህለ ህዬ ብዕድ ወደብአ እግልነ። አማን ተ እለ፣ ናይ ሕዳይ ሻፍግ ኢትከበትነ እንዲኮን፣ ሐነ ዐደልዊታት እት ደሀብነ እንዴ ኢትገይስ፣ እት ቡን ወመሪር ጌሰት። ቡን ጠላም ህዬ፣ ደሀብ ኢኮ ወቀሰብ፣ ወልባስ ኢኮ ወክሳር ኢኮ ወስራይ። ከአደ ምን ቡን እደም ትብለ ህሌከ? አነ ላቱ ምን ቡን ኢቀድር፣ ኢሰምዐነ ኢቲበለ። ቡን ምን ወድ ብክርየ ወለአልፈትየ። ቡን ወተናናተ፣ ሀነን እት አፍያተ፣ ዐመትክን ክሳረ ሌጣ ተ። ቡን ሐቆ ኢትሰቴ፣ ወራት ኢተገዴ፣ እት ቀበት መሕበር ኢትገስ። ሐሊብ ስቴ። ወለፍ ተለፍ ቱ ልብሎ። በዐል ቡን ህዬ ካብር ኢኮ። ወለፍ ቀትሌኒ፣ ረአሼ ወጀዔኒ፣ እንደ ተልጊመት ቡን ሀቡኒ፣ እንደ መሪራይ ሰልፉኒ እት ልብል ከልል። አባይ አዋልድ ረብዐት ህዬ፣ እብ ክል ክብረን እት ርምቅ ወእንግዶት ልትፈረር። አዋልድ ረብዐት እብ ሕሽመተን ወሰምዐተን ልንበረ። ቡን ህዬ ምን ተርፍ ሚ ተርፈት አካነ ትግበእ። እምበል እት ዐመቼ ሮሻን እት ብዕድ ዐንደል ወከወኒ ትግበእ። አላህ፣ ስብሓን አላህ ወተዓላ። ሕነ ክምሰል ከለ ጀማል ወመንሱር እት ረብዐት ሕሩያም ምን እንገብእ ዮም እንቀጠው ኪዳት ወኢትባጣርና ገብእ ውላድ። አላ ሽምብላይ፣ እንተ ምን ኢበላከ? ኢትሀደው ኢትሐጤ፣ ወትገንሐት አትማርር። አደ ሐተ ምነ እንደ ረሻርሸት ወእንደ ትቀዴት ምን መጣከ፣ እንደ ንብርኤከ ሞት ትቤ። እምበል ወሀር በለ። ሙስጠፋ፣ ሀሪብ ላተ ሰኒ ወይሀረብኩ። ላኪን ዝክራን ለኢተሐዴ፣ ክም ሰሬረት ኖሰ ቤተ ለሸጌ፣ ወክም አብ ሐንካከ ድራረ ለትወዴ፣ ወለትስሕን ወለትትቀዴ፣ ዲቢ ሐቆ ተተዐዴ፣ ህታተ ለእግለ ፈትህ ወህታተ ለእግለ ሐዴ። ክም ክምሰል ወዴ ሐረ ወር። አብሽር፣ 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 ሰኒ ትበ ሽምብላይ። አብሽር። ውላድ፣ እንቱም በስ አምጥኡተ። ሐቆ ረኡ ሽምብላይ ምን ክም ወዴ። እለ እሲት ለአውሳፍ እብል ሐዴ አላ፣ ቱ ምን አለ ህዳዩ፣ ቀርቀርወ ሸቃለ ትብል ኢሳማከ፣ ሀዳመ ኢሳሜት። ሀይ፣ ቀርቀርወ ሸቃል። አዋልድ፣ አዜ እሊ ቃኑን ለረብዐትነ ፍጉራም ህለው፣ ሕናመ እግል ንትቀየድ እቡ ላዝም ቱ። ሰበት እሊ ህቶም ለቤለዋ ሕናመ እሱልነ ወዓዳትነ ሰበት ገብአ እግል ንትከበቱ ብነ። አዜ ዮም ላኪን እትለ አካን ማጽአም እግለ ለህሌነ እም ረብዐት እግል ንሕሬ ቱ። በዲር ለመርሐነ ለዐለያ ከራርሄት ምን እለ ዮም አምዕል ክሩያት ህለ። አዜ ምን እለ እትለ ለህሌክን ለትረፈዐክን ወለትነፈዐክን እግል ትሕረዮ። ሀየ ተሕርያና ኔት። አሃ። አነ ጀውሀረት አብር ሓርየት ህሌት። ጀውሀረት ለኢተአይድ ምን ሀሌ? ጀውሀረት አብር ራቱ እትለ ረብዐትና እም ረብዐት ይመት። ለተአይድ ምን ሀሌ ጀውሀረት? ማ ጀውሀረት? አዋልድነ ሳምሓኒተ ወተዐፍያኒተ። አነ ዶል ተዐደያኒ ብዕደት ሕረየ ምንዬ። እም ረብዐት ለትገብእ ልበ ሓድር ወዐቅለ ሳብት ክል እኩይ ወሰኒ ለተአትዋርድ ተ። ክል እኩይ ወሰኒ እግል ትርፈዕ ሔለት ወካለበ ዛይደት ስናተ ወሓይሰት ስናታ። ወአነ ክመ ተአምራኒ እሊ ኩሉ ይህለ እቼ። አዴመ ዐቅልዬመ ሓድር ይህለ። ኖሼ አርወሐቼ እግል እርፈዕ ቃድረት ይህሌኮ። አደ ዐይብክን እላተ ሳምሓኒተ። ጀውሀራት አደ ክል ገአተ ሰኔት ህሉ። ብዕደት ምሕረመ። ወምሽክለት ናይ ጀውሀረት የኒ ጦር ክሊን። ምን እለ ልትል ህላይ ብዕዳት ህላይ። እብለ። ሀደር ሀይ። አነ ሻነት ሓለት። ሻነት ለኢተአይድ ምን ሀሌ? ለተአይድ። ማሻአላህ። ምን እለ ዮም እም ረብዐት ሻነት ዋድያም ህሌነ። ኢንሻአላህ ኬር ወበርከት ትግባእ። አይወ። መብሩክ፣ መብሩክ። መብሩክ፣ ከላስ። አደ ታርፍና ለሀላ ሕርያን ናይ ብሖት ናይ ረብዐት እግል ንሕሬ። ከላስ ሻነት ሐቆ እም ረብዐት ሕርየት ህሌ። አነ ህዬ ግንዕመ ብሖት ናይ ረብዐት እግል ትግበእ ሓርየት ህሌ። ለተአይድ ህዬ። ሻነት እም ረብዐት ጋብአት ህሌት ምን እለ ዮም። ወብሖት ናይ ረብዐት ንዕመ ህሌት። እንሻአላህ ኬር ወበርከት ትግበእ እትነነ እንሻአላህ። አሚን እንሻአላህ። አሃ ሻነት። ግድም ምን እለ ዮም እም ረብዐት ጋብአት ህሌት ከደ ለትቤሉ ምን ብኪ ወቀት እግልኪ ብነ። አነ ልብል አለቤ። እማቼ ወሐዋቼ ከማ እንትን ቴልክናሃ። እንሻላ አነ ዲብ ሳእየትክን አጠንሑክን ለሕድ እንረፍዕ እንሻላ። ኬር ወበርከት እንሻላ። ከላስ፣ ሕርያና እትለ አትምማም ህሌነ። ሀ፣ ዋልድ ከፎ ወዐልክን? ሀ፣ እንሻላ ሐሬክን ወተዐወትክን ወትለዋቅክን። አልሐምዱልላህ። ማሻአላህ፣ ግሩም። ተዐወትነ ወትለዋቅነ፣ አልሐምዱልላህ። ሀ። ሻነት እም ረብዐት ሐሬናሀ። ግሩም። ሀ። ወእሊመ ቃኑን ለረብዐትነ አፍገረቱ ሄኒ ከበትናሁ ወተዕመል ግና ወእሉመ ሄኒ ሱዱቃት እተ ህሌነ። ብራዋታ፣ ሰኒ ወዴክ፣ ሰኒ ወዴክ። ወሕናመ ሄኒ አብዬ ሐሬረ። አይወ። ከመ ውላድ ለቃኑን ሐዲስ አፍገረው፣ ሕናመ ሄኒ ቃኑን ሐዲስ ፍጉራም ህሌነ። ጀበነት ምን ዮም አምዕል በስ በጥረት። ሰኒ ወዴክ። እንትን ኩል እንትን ሐያት ወመስተቅበል ናይ እሊ ምጅተማዕ እንትን ቱ። ላኪን እለ ቡን ለሸአነት ቴለ ላቱ ገደም ወህማ ወዴክና። ሕነ እሊ ቃኑንክን ሳምዓም ህሌነ። ምስል ውላድ ረብዐት ልናቀሽ ቱ። ላኪን እለ አቡዬ ሐሪራይ ለቤለያ እግል ፈስራ ቡን ወለፍ ሰበት ታ ለቀድራ ለሕደጋ። ወለኢቀድረ እግል ስተያ ለቃኑን ፍቱሕ ልግባእ። አቡዬ ሐሪረ። ለኢቀድረ ልጀልፈፈ በስ ምን ኸላስ፣ ኢደ። የላ፣ መዓ ሰላማ። ዐለይኩም ሰላም። አቡዬ ሐሪራይ። ሸው ቀደም በሎ ጀበነት አልአሚን። ሽፋ፣ ሽፋ። ከላስ፣ ከላስ፣ ሽምብላይ። ሀ ውላድ፣ ተዓወትኩም እንሻአላህ። አልሐምዱሊላህ፣ አልሐምዱሊላህ። ከላስ ውላድ፣ ለስጋ እግል ሻነት እማ ረብዐት ሆቡ፣ ወእንቱም አካና ረብዐት ዐሩነ። ውላድ፣ ሻነት ተሐረት በሉት። አስታይል፣ አስታይል፣ ያ አኺ፣ ሻነት ተሐረት። ያ፣ ሰነት ተሐረት። ሰነት ተሐረት። ሰነት ተሐረት። አዋልድ፣ ዮም እም ረብዐትነ ሓርያም ህሌነ። ወአዜ እለ ቡን እግለ አብጠርነ እግል ንሕለያቱ። ውላድ፣ ሚ ትወዴ ህሌኩም? ረብዐት አነ ወረብዐት ለትብለናቱ እንወዴ ህሌ። ዮ ስምዖ ነብረው። እሊ ውላድ ስምዖ። ረብዐት ሕነ ልብሎ ህለው። ሚ ትብሎ ቶም ነብረው? ዐዋርማ እምበል አንጣጣት ለናጠጥ ልብሎ። ሐዎም ዐባዩ ወአበዎም ወዱ ለዐለው ወዱ ህለው። ሚ እግል ኒበል? ያለ ጀላል። ምን አዴሆም ልደረቦ ለው ፈጅር ረብዐት እግል ልምረው። ያ ረይ ንኡሽ እግላ ረበ ልተልም ልብሎ አማን። ረብዐት፣ መርዓት ወመርዓዊ፣ ግንገር። ያለ ጀላል። ወዐለይኩም ሰላም። መርሐባ ወኪል፣ መርሐባ፣ መርሐባ፣ መርሐባ። ነይ፣ ነይ ሻነት። ሐሊብ ስተው፣ ሐሊብ ስተው፣ ሐሊብ ስተው። ሰላም ዐለይኩም። ወዐለይኩም ሰላም ፈረጅ። አፈ ወአለይኩም። አልሐምዱሊላህ፣ እንጎሌጋ። ሰላም እንቱም? ተማም ወላሂ፣ እንጎሌኩም። ወዐለይኩም በኸይር። አልሐምዱሊላህ። እንዳ ሐተ ደርባ ጠረኒ ስርከ ወዲ። መርሐባ። ፈረጅ እንኮ ሌከ። መርሐባ። ኮ ሌከ ፈረጅ። ተማም። ኩሉ ተማም? ሮግ ዓፍየት ወሊ። አልሐምዱሊላህ። አና እግል ደሐን ላኬኮ። ደሐን ክነ ትግባ ምራቱ። እለ ጀወረት አነ ክም ፈትየ ሙሽ ተአምር። እንተ ምን ፈትየ ህተ ኢትፈቴከ። እንተ ፋተ ዐልከ ወህተ ፈቲት ዐለት። ወአዴ ህዬ ለእሉ ትፈቴ ወለእሉ ተሐዴ ወከምሰልከ ፋቲሃ ለዐለ እሉ ተሐዴ። ወእግል ህዳይመ ዱልያም እሉ። ወሐረ እንተ ፈረጅ ፈትየ ከምሰል ዐልከ እግልሚ ተሽለኒ ሌለ። ስምዐኒ ዓፎ፣ እግል ህዳይ በዲር ሓጥያም ምን ዐሎመ፣ አደ ህዳዮም እት ቃርገርዋ ሰቀለ ምስል። ሐቆ ህዳይ ህቶም ቤት አቱነ እግል በሎት፣ ወህቶም ኢለአትዋ እግሉ። ወእሲቱ ምን ለሀይቡ ምዳል ሌከ። አዴዲ ሰብር ውዴ ፈረጅ። ምናተ እለ ህግየ እለ ምኒነ ወኬን ልትሐለፍ አለባኒ። ሐቆ ሰማዐት ሰኔት ኢኮን፣ ውላድ ረብዐት እግል ልስምዖ አለቦም። ስምዐኒ ዓፋ፣ አነ ኩሉ እግል ለስምዐ፣ ኩለ ለተትቀደረኒ እግል ውዴ። አሸካን እሳት እግል እቅረሕ ዲቦም። ለወለት ወእመ ወሓለ እግል ጀንኖም። ወለአሚን ክምሰል ሸይጣን ክም ገንህዎ ወምን ስሜቱ ክም ለዐውዶ ወለሀርቦ ኢወዴክዎ ምን ገብእ፣ እለ ሸኔበቼ እት ወለት አንሰይት በቅለት በ። በስ እንተ ምስልዬ በጣር። እንተ ተዐወት እንዲኢኮን አነ በዲር ምስልከ ባጥር አነ። ምናተ ውላድ ረብዐትነ እግል ኢንክሰብ ወጀውሀረት እግል ንህሌ። አነ ጀውሀረት ቀፎ ክምሰል ተአቴ እግል አርኤከ። አደ አነ ለወዲ አለቡ። እንተ ተዐወት እንዲኢኮን፣ እተ ህዳየ በስ እግል እስዴከ ቀድር። ከላስ በስ አነ ጊስኮ። እትለ ናይ ምዔላት ጀውሀረት እሲት ፈረጅ ኢወዴኮ ምን ገብእ እግል ትርኤኒ። ላ ሐውለ ወላ ቁወተ ኢላ ቢላህ። ወለት ሕጢት ወህዳይ ዮም ወፈጅር እንዴ ትዳሌ እግለ ተሐድጋቱ እንዴ ቤልከ ትበርጅ። ወጀውሀረት ህዬ ምን ናሸ ኢተርፍኒ ምን ትብል ሚ እግል ሊዴቱ? መሻክል። ሰላም ዐለይኩም። ዐለይኩም ሰላም። ጀማል። መርሐባ። እንደ ሐተ ዶል ሸበበኒ። መርሐባ ወለቢ። መርሐባ። أمي። ጀማል። كيف اليوم؟ كيف الحال؟ عليكم السلام። عافيتك؟ الحمد لله። تمام، ما شاء الله። الحمد لله። ما شاء الله። بقول لك. تمام، ما شاء الله። كيف لك؟ ደሐን። ደሐን በል ዮም ኼር ቱ እንሻአላህ። ደሐን ቱ። ፈጅር ገርሀት ዐድ ሓምድ ግና እንዱፍ ሰበት ቱ። ለረብዐት አዳልወ። እንሻአላህ ኼር። ወለአትሐዴነ ዐፍሽ ምን ህለ አዳልዉ። እንሻአላህ። ዐመቼ ሮሻን ወእም ረብዐት ሻነት ህዬ ግለ አንስ ግለ አስእለት ስኡለን። እንሻአላህ ምን እበለን? ደሐን ቱ ህተን በስ እል ለድዋራተን ለአትናጥፈ። ኼር ትግበእ እንሻአላህ። መርሐባ፣ መርሐባ። አለሚን። መርሐባ። ሚ ቱ? እት ዐድ ለህለው ወሽቅል ለቦም ለህለው አስሉ። በስ ኸላስ ኼር ይግበእ፣ እበ ህለው ንከልስ። መርሐባ። ነጁሕ። ሕቼ። ግዲም ጀውሀረት ሕትኪ ምን ህዳይ ሰእየተ ሰእየት መካን ጋብአት ህሌት ኢኮን። ወሻሚ ወሻም አልአሚን ህይ ውሩብ ወማሲ እግል ልግበእ ቱ። ወሕትኪ ጀውሀረት ሐቆ አልአሚን እግል እናስ ብእት ተሐኔት ወሰሕነት ወትገደለት ኢሰምዒት በስ። ያ ለጢፍ፣ አስተግፍሪ። አባይኪ ሰእየቱ ሰእየት መካን ትግበእ። ሚ ትብሊ ህሌኪ ጀውሀረት? ንዕማ ውላድ ረብዐት አስተረቶም። ለሐዲስ ቀዋኒን ናይ ረብዐት ዮም ኢሰምዐኪዩ ማሚ? አይወ ሰማዕክዉ። ምስል ህዳይኩም ህዬ ምን ለአትራክቡ። ሐረ ህዬ ውላድ ረብዐት ዮም ምንመ ኢልብሎ፣ ለዘበን ናይ ዮም ሰባተት ጋብእ ሀላ። ላዝም ቱ ረብዐት ምስል እግል ቲጊስ ወእግል ትትቀየር። ዓዳትና ወሰዋልፍነ ወስኡል ምስል ዘበን ከምሰል ናስብ እግል ልትቀየር ላዝም ቱ። አማንኪ ቱ፣ እለ አነ ወእንቲ ነአምራታ። ምናተ ከአልአሚን ለአምርሃ መስለኪ? ሊሊት ፈረጅ ወስዒድ እነ መጣ፣ አልአሚን ለቤለዩ ወኢቤለዩ ናሽዓት ትመየ። ወእሲት ንፍሕት እነ እንተ ጣፍሐተ። ወዮም ወፈጅር ማል እግል እብለ ስቱት ትብለኒ። በዲር ምን ትጀበርኪኒ ቱ እንዲኮን ሓድየት ይዐልኮ ሓግል እሊ ትቤተኒ። ጀውሀረት ሕቼ፣ ሰብር ውደይ። በዐል ሰብር ህዬ ዕዉት ቱ። ሰብር ለወዴ ሐቂ ኢበዴ። አልአሚን ህዬ ወድ ዐድና ቱ። ዶል ወድ ረብዐት ወዶል አብ ረብዐት እንዴ ገብእ፣ ሚ ልትሃገ ወኢልትሃገ ሕነ ነአምሩ። ክለ ወላ አና ደምር አኪራት ሰናይ ደሐን መጠክን። አደ እትለ አካን ማዳም እግላ ለህሌና፣ ውላድ ማሌ አብያት መሳኪን እንዴ ሸጎ ዕላም ቱ። ወያም ሄነ እለ ገታት ውላድ ሓምድ እተ ዕላም ህለው። አደ እንቲ ሻነት ሕልብዬ፣ አዋልደ ረብዐትክን እንዴ ሰአልኪ፣ ቡን እንዴ አዳሌክን ጥንሐሆ። ወሕነ ልማት ሄኒ፣ እለ አካን ዲበ ነብረ እንዴ አዳሌነ እግል ንጥሐም ቱ። በርከት፣ በርከት። ክእነ እግል ንውዴ። ማሻ።